谢逼的好不好？谢谢啦。我杀一下，我也变杀一下。对，阿龙妹，我杀吧，你呢？我杀吧。来，欧巴，喏。我们的手点起来了，我们来欧巴。OK 吧，我们就看这个。ဖြစ်လိုက်ဦးမယ်ကနော်ကွာမကတော့ဝမ်လက်ပါနော်ကိုမင်းကမန်းစားတယ်ရရှိတာပါလေဝမ်လက်ပါဝမ်လက်ပါအဲ့အကျိုးရအကျပိတ်ရပါကျွန်တော်ဒီမှာဒီရောက်တော့မယ်နဲ့ကိုမင်းတို့တမတ်တာလေဗယ်လိုချင်ဘယ်ဟာတော်ပြရဲ့ဘယ်ဟာကဲပါတော့ပြရပါကတိကိုလည်းပဲခေါ်နေတယ်ကွာဆောဝင်းနေမှာလားလမ်းပါဘူးတော့မင်းကလည်းခေါ်ရမှာလေကြည့်ရတာလည်းပူပြီးတော့ရှင်းတယ်ဗျာနော်โอเคဖန်ဆန်းလာပြီတော့ပါနော်ဒါကတော့ဘလုံးမောင်းကရှင်းတာနော်ဂိုက်ပွဲပြန်စပြီဗျာနော်လေဗယ်လေဗယ်ပေါက်နေဗျာနော်ကိုမင်းတို့တမတ်အတာနဲ့ဝမ်းလက်ပါနော်ဝမ်းလက်ပါကဘလူวันละบาซามิเปลี่ยนอยู่ละคนละลีแท้อยู่บ่ะวันละบาโคโคถ่าไล่มั้ยมันก็တော့วันละบามาวันละบาเนาะนอกจากว่าเราลงเลยโอเคกูอย่าละกูไม่เบยทุบไปเนาะကိုမင်းဖိုးပယ်ပါဗျာမကဝမ်းလက်ပါတော့တန်အောင်ကနာခေါ်လာရဲ့ခြေလေးနည်းနည်းလေးတန်အောင်ခေါ်လာရနော်เอ้ยดาวโตလေးแกละพี่เยอะก็ไม่รู้จะพูดอะไรคนน่ะเลลี่อะคู่คนน่ะลี่บาวสตะลี่อ่ะพี่อ่ะนอกพี่อ่ะบาวโหลยีเลยบาวสตะลี่โหลยีเลยปะติเนี่ยดิคนนี่ดากูอ่ะนอกดูหมดโหลคนน่ะลี่แทบกูอ่ะอ่ะอ่ะไหนบาวแทบกูကျေးဇူးတော်များဘုန်းကြီးကခုနကပြည့်ကျတော်များလေးဟုတ်ပါဘူး
ตบเอ่อโอเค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 โอเ
Hello? Hello? ပဲနိုင်တာလေနော်။ဒီကပွဲကိုမြေပေရူးနဲ့
ကျိုးရီကျောင်းနေတာเนาะဒီမိုင်းတွေကဒီတောင်ဒီမိုင်းဟောပိုင်းရတော့အသာနဲ့ကျောင်းကျော်နေလုံးဘုလိုကွဲနေနိုင်တာဒီဘက်ကနေဒီဘက်မှာဘောလုံးဝနေရာလေးလောင်းပြီးတော့ဒီဘက်တွေကသားနေတာเนาะဒီဘက်မှာလောင်းနေတဲ့လူကအရင်ကျွေးရတယ်ကျောင်းကျွေးတာခေါ်တာဒီဘက်မှာလောင်းနေတဲ့လူကကျောင်းကျွေးတာခေါ်တာတော့အယူမထဘူးเนาะဘောလုံးကောင်းဆုံးပြီးတော့မစီလာတာအားလုံးရပါပြီเนาะတစ်ကဘာလုံးမှညာတံပေကောင်းတော့တစ်ယောက်ပေါ်လာပါလားเนาะတော့မကြဆုံးနဲ့ကျွန်တော်တို့ဒီပဲအင်ကြီးဝင်နေတာပါဒါလောက်တိတ်ရတော့ပြုံးနေအခုပါဒီပြေးမှလည်းဒီကအင်ကြီးကသူများပြေးရပါဟိုရရင်ပြေးတယ်ပြေးတယ်ဒီကဒီနိုင်လေဒီကဒီနိုင်လေကပ်လူကွဲကပ်ကွဲကပ်နေရှိုးလေကွဲတယ်နော်ကပ်ကွဲတော့ဒါမှမဟုတ်ဘူးကွာဖိုက်လက်ပါပဲမဖိုက်တော့ဖိုက်လက်ပါဖိုက်လက်ပါဖိုက်လက်ပါเฮ้ยชุดท้ายแล้วกูอ่ะเอียจ่อแล้วเฮ้ยมาไฟท์เล็บไปแล้วเนาะแล้วก็ขอดูหน่อยก้องมาดิเอียจ่อเย่เนี่ยมาเซ็ตลับขึ้นตัวอยู่อ่ะเนาะเซ็ตลับก้องมาแล้วก็เก็บมาเนาะရောက်ရောက်ရတဲ့ဘောနဲ့ပိုးတွေချတယ်နော်။ရာယူပါ။ဟေး။ဟောရေ။မ7လက်ဖြစ်သွားပြီနော်။7လက်ပါနော်။7လက်ပါ။လက်ပါ။မ7လက်ပါနော်။ကောင်းလို့လည်းကောင်းလို့နော်ကျွန်တော်မောင်းမောင်းတော့ကျွန်တော်ကြာမင်းတို့မှာပဲဒီကြည့်ခေါင်းလည်းနေဘူးဒီကကြာကောင်းလို့နော်ကျွန်တော်ကပြောင်းပြီးရလာတယ်ငါလည်းမောင်းဘူးငါလည်းမောင်းဘူးကြေတော့ကိုကောင်းနေတယ်တင်းမြှုပ်မှု7လက်ပါ7လက်ပါဟေး7လက်ပါအဲ့အဖေရောအဲ့လက်ဖြစ်သွားပြီနော်အဲ့လက်ပါဗျာနော်လက်ဖြစ်သွားပါပြီအဲ့လက်ပါအဲ့လက်ပါအဲ့လက်ပါအဲ့มันละไอ้บาไอ้บาละไอ้บาเนาะเฮ้ยละไอ้บาจะเปลี่ยนเลยวะเนาะวินยูโหมันแน่เปลี่ยนเลยนะไฟมันไปเลยอ่ะละไอ้บาเนาะมันละไอ้บาเดี๋ยวประเด็นนี้โอ้ยอูเอ๊ะมา18ဖြစ်သွားပြီเนาะควินชิ้งมาอีกอ่ะมา18ป่ะว้าไอ้บ้าว้าไอ้บ้าไม่กล้าหาเลยโอ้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 ยโบักว่าไอ้บาดูแลเนียนๆดีบาเนาะกูไม่เชิงกัดพี่กูโอ้กวินเมียนูเรามาตัวเนี่ยไอ้กูไอ้กวนมาเนาะเปียโตตะเกียวก้าวมาเนาะกูนี่กวนมาไอ้กวนมาไอ้กวนมาเสร็จแล้วเสร็จแล้วมาเฮ้ยอย่างนี้ก็ว่าอย่างนี้ก็ว่าเนาะอย่างนี้
มา3ไนท์ขึ้นไปแล้วเนาะมา3ไนท์มาเฮ้ยดูแค่เป็นแม่เลยเนี่ยเดี๋ยวได้จะเราไม่คันไหนว่า2อย่างอีซี่เว้ย เจ้าเปลี่ยนเปลี่ยนอ่ะเนี่ยล่ะดิก็รู้ว่าเป็นแม่เนี่ยเปลี่ยนมาก็โค้ไนมาไม่รู้หรอกโค้มาป่ะเนี่ยเราก็เดี๋ยวไปนี่คุยกับบ้านนี่แล้วสั่งเอาไม่เอาแล้วไม่รู้เราอยากมาดีเอาโค้ไนมาเอ็งเอ็ง เดี๋ยวอยู่อ่ะมาโฟนนึงอ่ะเนาะตัวเนี่ยมีกันมาโอเคป่ะเนาะโกมาเลยกว่าเอียจัวอ่ะเนาะ94ป่ะ3เปลี่ยนเลยย้ายอยู่ตรงนี้เนาะ94ป่ะ94ป่ะเนาะ
ไอ้ก็เนี่ยตัวนี้มันนี่มันเดี๋ยวนี้คุยเอาป่ะเนี่ยนะบอกว่าอาจีน่ะมาเล่นมาสุดแล้วลาเลยแล้วตัวนี้ก็เลยไอ้ก็เนี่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 
ပြည်ညာမရောက်အဲ့ဟိုဘယ်ဒီပါပါလဲလဲဒီပါပါငါပဲပြန်အဲ့မလေးဒီကိုနေပြီဟမ်ဒီကိုပေါ့ပါလေနော်ဒီကို30ရောပြည်ညာအဲ့ဖုန်းမရဘူးဘယ်ညာဒီပါရက်ပါနော်ဒီလိုလားไฟจ้ามาไฟจ้ามาเปียเนาะยาอยู่วะอ่ะมาไหว้แกนี่มาไหว้นายบอกแม่ที่ไม่ได้นายบอกได้ก็นี่ก็แล้วแล้วกูจะไหนจ้ามาโอเคแม่เราซิดแดมขึ้นตัวอยู่เนาะซิดจ้ามาเล็บบานะกับเราได้เนาะพอแม่งั้นไงยาอยู่วะซิดจ้ามาซิดจ้ามาก็แฟนใหม่ที่ปอดเยอะก็เดก็ดูไว้พี่แม่เลยโหลจริงอ่ะโหไอ้ตรงนี้เหรอไอ้ตรงนี้เหรอแดนซ์บาสบาดันซ์บาบันเดียวซะเสียดิบะเปลี่ยนยามได้ตัวก็เจอครับไม่ค่อยไหนแหละแกเฮ้ยเราไม่รู้ดิဝင်တော့ရေးနေတာတဲ့ဆင်းတော့ဟုတ်ကဲ့ပါเนาะဒီအတိုင်းနဲ့ပြန်လာဗျအဲ့ရကျခြေချွေးညံအဲ့ရကျဆင်းနေတာသားတာเนาะအော်ထပ်ပြီးရောမကမက11 10ပါဘူမင်းတို့မတ်တမတ်တက်သွားပြီဗျာနော်အမ11 10ပါအေးမကတော့11 10ပါကဲတန်းအောင်ခဏခေါ်ရပါနော်11 10ပါလေအပြင်မှာပြီးရောတိရအောင်ရေရအောင်လို့ပွဲကြရင်လေလီပိုနဲ့လီပိုတိုက်ပါမယ်နော်ဟောဒီကဘွဲတလုံးဟောလီပိုတလုံးနေရာကဒီလာတာပြီးတော့ကာကန်းတဲ့ကဒီလာတာပြီးစီဂျိုဖြစ်မှာဆိုလို့နိုင်တယ်ကျမ်းမကြီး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 အေးမန်စစ်ပါDevin Sibon Magaro Devin Sibon no ku ya nya ga share le daw lou daw no hey tit tit ma ya le a share le nga di yau la pi ya share le daw lou daw ma le ဟိုသွားရပြန်တော့အမကတော့ sit 11မှာ sit 11မှာကတော့ရှေ့နေရှိနေကြတယ်ဘာလို့လဲနော်ပုံသွားပါဘူးသွားပြန်ပါခင်နော်ဆောင်းမှာတနေ့မှာရောမှာရရားယူပါနောက်ပါပြီမိတ်စ်ပြန်နေဟေးဆူပါဘာလဲရှိရောခင်ဗျာမနေတော့ဒီဘီတခေါ်တော့ဒီတော့ဆက်သွားပါဦးစစ်လဲမှာမထောက်ပါလေ။ဆက်ရှင်း11 10ပါ။11 10ပါ။11 10ပါ။အဲ့လိုပါပါ။စက်တမတ်6ပါပါ။အေးအဲ့လိုပါ။11 10ပါ။တော့1 10ပါဗျ။ဘယ်ကကိုကိုယ်ဖုံးပါလဲ။တော့နောက်ကလူခေါ်တော့ဓာတ်တော့။ဟုတ်လေစံထွက်လေ။ဒီမှာရှိရဲ။ဘုံပိတ်ပြီးပါဗျ။အဲ့ဒီ။ဘောင်းလေးကတော့မလာနိုင်ဘူး။ဒီတင်းပါလား။ရာယူပါ။မောရည်တဲ့မာမိုက်ပုံပေးရလေခုတည်းကငါ့ကိုပိုင်ပါနေလားကိုကိုကငါ့သမီးများလဲဒီပုံလေးတုံးလို့ရမလားပြငါဘယ်သူလဲစစ်လဲမှာတော့ကျွန်တော်အဲ့ဘာကျွန်တော်ဟိုဘူးလားခင်ဗျာဟုတ်ပါဘူးနော်ငါကတော့စစ်လဲမှာပြတုံးပါလားလို့တုံးနေကြတော့မှအဝကနာမည်တော်ရိုးမတော်ဘူးလို့အပေကြီးဘလုံးခေါ်တာပုံပြီးရန်တော့ဒါမဟုတ်တာခင်တော့မှလည်းတက်မှာနော်เหมียวล่ะยกปုံนี้ได้ป่ะไม่ปုံนี้ได้ฮะโหล่ะหึปิโอตอเดี๋ยวนี้จังๆไม่รู้อ่ะเฮ้ยนี่เนี่ยหลอกยาวเนี่ยไปขึ้นก่อนเอากูไปอ่ะโอ้7 11มา7 11มาเนาะမာမီစင်းပါဟုတ်ပါဘူး7 11 7 11ပါနော်9မှာ7မှာဖြစ်သွားပြီဗျာရယူပါအဲ့ဒါပြည့်စုံကိုဗပြည့်စုံကျွန်တော်အောက်ခံမှာတက်တယ်ကြားတယ်ဟိုရုပ်ကဟော
Okay. Di mata lah, ya, no. Mak, eh, dia memang jawab, ya, no. ไม่เอาจะเอาตรงไปเดี๋ยวเราไปเลยตัวนี้ไม่เอาแล้วไงเอาไปเลยนะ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 ไป
quay là không bỏ cái đó là chủ đi à quay mà cái đó ấy lấy bên mà chơi mà cái đó lấy mà ấy bà lấy mà ấy bà大炮来着。我们家那爸妈们皮肤都彪了，干啥？呀，一把！哎，来一把！我买了个不贵，喏。对，哎吧，不对，哎吧，哎吧。这怎么样？你？好，没有，俺就过来呀。不没呀？那啥不？哎呀，都别来了。那啥别了吧？那啥别了？那别弄那个啥？好 ，A 撇多一个，好 ，A 撇多一个，好 ，A 撇多一个，好。那我们三个没，那四个。加油！那个 Y A 撇多一个呢？对吧？对，送多吧，有喏，送俺们去买嘞。那我别，我没，那也许多吧，有喏。